ପଡ଼ିଗଲେ ରେ, ଗଲେ। ଏଇ, ହେଲେ ତମେ ପୁଣି କିଏ ମ? ପୁଣି ଆମକୁ ଦେଖି କାଇଁ ହସି ଦଉଛ ଯେ? ଏ ବୁଆ, ତମେ ତ ହିଟି ପଡ଼ିଗଲ ଯେ ହସି ଦେଲି। ଏଇ, ହେଲେ ତମେ କିଏ? ପୁଣି ଏଇ ଜାଗାରେ କେମିତି? ମୁଇଁ ବାଟେ କାଁ? ମୁଇଁ ତ ଏବାର ବୁଲି ଯାଇଥିଲି ଗୋ। ତମେ ତ ହିଟି ପଡ଼ିଗଲା, ହସି ଦେଲି। ତମେ କେନେ ଯାଇଥିଲ ଏଇ ବାଟେ? ଏଇ, ଆମେ ସେ ଫୁଲ ତୋଳିବା ପାଇଁ ଆସିଥିଲୁ। ହେଟା କେଁ? ହଁ। ହେଟା ତମର ଟୁକିଲ ମାନଙ୍କର କାମ କେଁ? ତାଇଲେ କା କାମ ଯେ? ଆମର ହେନ୍ତା ବୋକା ଡାଡ଼ି ମାନଙ୍କର କାମ ଏ। ସତେ? ତାଇଲେ ତମେ ମତେ ଫୁଲ ତୋଲି ଦିଅ। ମୁଇଁ ତୁଲି ଦେବି? ହଁ। ଚାଲ ହେନ୍ତା ହେଲେ। ଆଲୋ ଏଇ ଯେ ମା, ତମେ ଯାଇ ସେଇଠି ଅପେକ୍ଷା କର, ୟାଙ୍କ ହାତରୁ ଆମେ ଫୁଲ ନେଇ ଆସୁଛୁ, ହେଲା? ଠିକ ଅଛି ଲୋ, ମୁଁ ସେଇଠି ଅପେକ୍ଷା କରୁଛି। ହଁ, ହଁ, ଠିକ ଅଛି, ଯିମା। ଜୟ ମା ଶିବ। ହେ ପ୍ରଭୁ, ତମେ ଯେନ୍ତା ଗୋପୀ ମାନକେ କିନ୍ଦ୍ର ଥିଲ, ମୋକେ ବି ହେନ୍ତା କିନ୍ଦ୍ରେବାର ଶକ୍ତି ଦିଅ ପ୍ରଭୁ। ମୋର ତ କେ ଚିନ୍ତା ରେ, ମୁଇଁ ତ ଚେଟ୍ଟା ମେଜିର ଘଏତା। କଣ ମ ତମେ ଠୁସ୍ ଫୁସ୍ ହଉଛ? ଠୁସ୍ ଫୁସ୍? ହେଟା ମୋର ଟିକେ ଦିମାଗ ଚାଲିছে ଗୋ। ଯେ ଶୁନ ଗୋ, ଫୁଲ ତୁରବା ଆଗରୁ ନି କେଁ, ଆମର ଭିତରେ ଟିକେ ଜାନ ପେହଚାନ ହେଇଯାଏ ତାହେଲେ ଭଲ ନାଇଁ ତାକେ। ଠିକ ଅଛି, ତାହେଲେ ଶୀଘ୍ର ଶୀଘ୍ର ପଚାରି ନିଅ। ଶୀଘ୍ର ଶୀଘ୍ର? ଠିକ ଅଛି, କାହାକେ ପଚରାବି? ନା ତିନିଟା। ଇଏ ବୁଆ ଗୁଟେ ଅଛେ ରେ ବୁଆ। ଏ ବୁଟକି, ଆସିକରି ମୋର ଛାତି ନେ ଯ ଲଟକି। ଏ ମୋର ବେଗନ ଢେଟି ମୂଲା ପତର। ବୁଆ। ଶାଲି ପେଲଗି ଦେସି ଆରେ। ଜାନିଛୁ ତ ପତଲା ପାପଡ଼ ହେନ୍ତା ହେଇଛେ। ପବନ ହେଲେ ଉଡ଼ି ଯିବି। ସତେ? ସେଦିନ ଆର୍ ଢେଲଗି ଦେସି ଆରେ। ଶୁନ ଗୋ। କାଏ ହେଲା ଗୋ? ଇଏ ବୁଆ, ଏତେ ସୁନ୍ଦର କେନ୍ତା ହେଲ ଗୋ? ନାଇଁ କହେମା, ମତେ ଲାଜ ଲାଗ୍ସି। ବେଡ଼ି ଲାଜୁଛେ। ମୁନୁଷ ନାଇଁ ବୋଲୁ? ନାଇଁ, ନାଇଁ। ଘିଚି କରି ଦେ, ଜାକି ଦେ, ଜାକି କରି ଦେ, ଘିଚି ଦେ। ତନା ତନ, ତନା ତନ, ତନା ତନ, ତନା ତନ, ତନା ତନ, ତନା ତନ। ଗିଳି ଯା, ଗିଳି ଯା, ଗିନା। ତାକଲି ଗିନା, ତାକଲି ଗିନା। କାଁ ହଉଛି ଇଟା? ଗେର୍ ପଡୁଛି ଗୋ। ଅନଲିମିଟେଡ ଗେର୍ କିନି। ହେବା। ତମର ନାଁ କାଏଁ ନା ଗୋ? ମୋର୍ ନାଁ ଜାନଲେ କାଏଁ କରବ? ତମର ନାଁ ଜାନଲେ ନୁନ୍ ମରିଚ କରବି ଆର୍ ତାର ସାଙ୍ଗେ ବାସି ପକାଲ ଗପ ଗପ ଖାଇବି। ହେବା। ନା ଜାନଲେ କାଏଁ କରବ ବୋଲସି ଆଡ଼େ ବେଡ଼ି। ଯେ ଶୁନ ତ। କୁହ। ମୋର୍ ନାଁ କହେବାର ଆଗରୁ ତମର ନାଁ ଟିକେ କହିଦିଅ ଗୋ। ମୋର୍ ନାଁ ଶୁନବ? ହଏ, ହଏ। ବାଃ, ଶୁନ ହେନ୍ତା ହେଲେ। ମୋର୍ ବୁଆର ନାଁ କ୍ୱାର୍ଟର, ମୋର୍ ମାର ନାଁ 90, ଆର୍ ମୁଇଁ 420। ଇଟା କେନ୍ତା ନାଁ ହେଲା ଗୋ? ଇଟା ଇଂଲିଶ ନାଁ ରେ ବେଡ଼ି, ତୁଇ ନାଇଁ ଜାନୁ। ଉଡ଼ିଆ ନେ କହେଲେ 420। ହେବା। हिंदी में बोले तो 420। ହଁ। Call me English 420। ସତେ। ଆର୍ ମୋର୍ ଗୁଟେ କ୍ୱାଲିଟି। କାଏଟା? ଆଜି ମତେ ବି ରାଣୀ ସାଲ୍ୟୁଟ ଫୁସୁ ନାଇଁ ପାରବା। ଭାଗ ରେ। କାଁ ଲାଗୁନି? ଭାଗବି ଯେ। ଏ ଯେ ତମ ସିଙ୍ଗଲ ଅଛ କି ଡବଲ ଅଛ? ନାଇଁ ଗୋ, ମୁଇଁ ନାଇଁ ବିହା ହେମା। ତମେ ବିହା ହେବାଟା ତ ମକେ ବି ବିହା ହେଇପାରବ। ନାଇଁ, ନାଇଁ। ଯେ ତମେ ସିଙ୍ଗଲ ଅଛ କି ଡବଲ ଅଛ? ମୁଇଁ ସିଙ୍ଗଲ ଅଛେ ଗୋ। ସିଙ୍ଗଲ ଅଛ? ହଏ। ସତେ? ଏନ୍ତା ଜମଲାର। ଯେ ମୋର୍ ନାଁ ଶୁନବ ଗୋ? କୁହ ଗୋ। ସତେ? ଜଲଦି କୁହ। ଏ କଚା ମରିଚ ରାଗ ରାଗ, ପାଚଲା ମରିଚ ରାଗ, କଚା ମରିଚ ରାଗ ରାଗ, ପାଚଲା ମରିଚ ରାଗ, ବଲାଙ୍ଗୀରର ମିଲ୍କି ନାନୀ ଜାନି ଶୁନି କରିଲା। କେନା ବେଲୁ? ମିଲ୍କି। ମିନ୍କି? ହଏ। ଆର୍ ମୁଇଁ କୁରକୁରି। ନାଇଁ ସେ ମା, ତମର ନା ସକନଲା ଗୋ। ସକନଲା? ହଏ, ହଏ। ତାର ବୁଆର ଦିନେ ସକନଲା ଶୁନିଥିଲି କଙ୍କା। ଆଜି ତ ଶୁନଲ ପଏଲା। ତେ ଶୁନ ଗୋ। କାଏଁଟା? ହେନ୍ତା ହେଲେ ତମକେ ଅପସନ୍ ନେ ରଖଲି। ଛି ମା, ତମର ଇଂଲିଶ ନା ଶୁନି କରି ମତେ ବି ଡର ଡର ଲାଗୁଛେ। ମୁଇଁ ଯାଉଛେଁ ନା ଗୋ। ବାଏ। ବାଏ, ବାଏ କରିଦେସି। ଆର୍ ତିନଟା ଅଛନ୍, କାଁ ହେଲା ବୋଲି। ହଏ ଗୋ ମୋର୍ ଡେଣ ସାପ୍, ଆସ ଗୋ ଆମର୍ ବେର୍ ନେ ପୁଦୁଙ୍ଗ ପୁଦୁଙ୍ଗ ଡେଗାମା। କାଁ ବୋଲୁଛ? ବୁଆ, ଡେଗେ ଡେଗେ ରସେଇ ଦେବୁ କାଁ ବୋଲଛେଁ? ତେ ଶୁନ ଗୋ। କାଣା ହେଲା ଗୋ? ତେ ଶୁନ ଗୋ। ହଁ। ବୁଆ, ଇଟା ଗୁଟେ କେନ୍ତା ମେଜିକା, ତାର ମେଛା ଦାଢ଼ି ଫୁଟିଛେ। ଫୁଟଲା ନା ଗୋ। ସେଭିଂ ଫେଭିଂ ନାଇଁ କରି ନା? ନାଇଁ, ନାଇଁ। କେନ୍ତା ନାଇଁ କଲ ନା? ଏ, କଣ ପାଇଁ ଡାକିଲ? ତମକେ କେ? ହଁ। ଗୁଟେ ପ୍ରଶ୍ନ ପଚରାବାର ଲାଗି ଡାକଲି। କାଁ ପ୍ରଶ୍ନ ଗୋ? ପଚରାମି କେ? କୁହ। ଗୁଟେ ଆଡ଼େ I love you ଅଛେ। ହଁ। ଆର୍ ଗୁଟେ ଆଡ଼େ I hate you. ହଁ, ହଁ। I hate you ମରିଗଲା, କିଏ ବଞ୍ଚଲା? I love you. ଏ, ଏମିତି ମାଙ୍କଡ଼ ଡ୍ୟାନ୍ସ ପରି କାଇଁ କରୁଛ? I love you too. ହେଲେ ମୁଁ ତୁମକୁ ଭଲ ପାଏନି। ଏବେ ତ I love you କହିଲ ଆରେ। ନାଇଁ, ନାଇଁ, ସେଇଟା ତମେ ପ୍ରଶ୍ନ କହିଲ, ମୁଁ ସେଇଟା ଉତ୍ତର ଦେଲି। ଉତ୍ତର ଦେଲ? ହଁ। କି ଦକ୍ଷିଣ ଦେଲ? ନାଇଁ, ନାଇଁ, ମୁଁ ଆଉ ଜଣକୁ ଭଲ ପାଏ। କାହାକୁ ଭଲ ପାଏସ? ସେଇଠି ଅଛନ୍ତି। ଲିଙ୍ଗ ପେଡ଼ ବାଲା କେ? ନାଇଁ, ନାଇଁ, ରମନ ଦୁରିଆ ଗୋ। ରମନ? ହଁ। କେ ରମନ ଗୋ? ୟୁଟ୍ୟୁବର ବାଲା କେ ନାଇଁ ଜାଣ କେ ଗୋ? ଓହୋ, ରମନ ଭାଇ କେ। ହଁ। ବୁଆ, ଖୁସ୍ ଖାସ୍ ପଟାଇ ଦଉଛ ହୋ, ମକେ କହେବାର ବି ନାଇଁ। ଠିକ୍ ଅଛେ ହେନ୍ତା। ତାହେଲେ ମୋ ନାଁଟା ଶୁଣ। କୁହ। ମୋ ନାଁଟା ଲିପି ଗୋ। ଲିପି? ଯେ ଆମ ଘରକେ ଲିପି ଦିଆବ କେ? କାଣା? ମେଟ୍, ମେଟ୍। ନାଇଁ, ନାଇଁ, ମୁଁ ସେମିତି କାମ କରେନି। ଆମ୍ମା ଖର୍ସି ରଖିଦିଛେ ନା? ନାଇଁ। କୁକୁରା ଗୁ ବି ରଖିଦିଛେ। ଛି ରେ ରଇଛା। ମିଶେଇ କରି ଲିପି ଦେବ। ନା, ନା, ମୁଁ ଆସିଛି। ବାଏ। ମୋର୍ ଭାଗ୍ୟ ନେ ଗୁଟେ ବି ନାଇଁ ନା। ଆର୍ ଦୁଇଟା ଅଛନ୍ ଆଜ୍ଞା। ଗୁଟେ ଧମନା ସାପ୍, ଆର୍ ଗୁଟେ ଭୁସ୍କି ଘମେଲା। ଓ ଗୋ ମୋର୍ ଧମନା ସାପ୍, ତମେ ଧମନା ହେଲେ ମୁଇଁ ତମର୍ ନାଗ୍। ଆର୍ ଆମର୍ ପିଲା ଛୁଆ ଗୁଟେ ହେଲେ ତାର୍ ନାଁ ଦିଦେମା ବାମନି ସାପ୍। ବାପ ରେ, ବାପ ରେ, ବାପ ରେ, ବାପ। ଦେଖଲା କେ ତ ପୁରା ଫିଦା ହେଇଗଲି ନା ଗୋ। ହେଲେ ଏ। ଶୁନ ଗୋ। ମତେ କଣ ପାଇଁ ଡାକିଲ? କଦଲୀ ଗଛ କେ ମାରଲି ଚୋଟ, ରସ ଥିପଲା ତଲେ। ହଏ। କେନ୍ତା କେନ୍ତା ଲାଗ୍ସି ଧନ ଏକଲା ଥିଲା ବେଲେ। ହେଲେ କେନ୍ତା ଲାଗ୍ସି ଗୋ? କେନ୍ତା କେନ୍ତା ଲାଗ୍ସି? କେନ୍ତା କେନ୍ତା ଲାଗ୍ସି? ଯେ I love you ଗୋ। ନେଇ। ଖୁବ୍ ସୁନ୍ଦରୀ ଦିଶୁଛ ବୋଲି I love you କହୁଛେଁ। ସତେ କେଁ? ଯେ ମକେ ଭଲ୍ ନାଇଁ ପା? ନେଇ, ନେଇ। ଇଆଡୁ ହେଲା ଗାଡ଼ି, ସିଆଡୁ ହେଲା ଗାଡ଼ି। ଇଆଡୁ ହେଲା ଗାଡ଼ି, ସିଆଡୁ ହେଲା ଗାଡ଼ି। ତୁଇ ଯଦି ମକେ ଭଲ୍ ନାଇଁ ପାଇବୁ ବେଲେ, ତୋର ମୁହେଁ ଦେବି ପାଡ଼ି। ତମର ମୁହେଁ ଦେବି ପାଡ଼ି। ମୋର୍ ମୁହେଁ ପାଡ଼ି ଦେବ? ହଁ। ହେନ୍ତା ବୋଲୁ ବୋଲୁ କେନ୍ତା ଲାଗଲା ନା? କେନ୍ତା ଲାଗୁଛି ଗୋ? ବାବା ରେ, ଗୁଖାର ନାଇଁ ବୁଆ। ବୁଆ, ଇଟା ସେ ମାଂସ ଖାଇଲାଟା ଗା। ନେଇ, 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 ପାଡ଼ବାଟା ତ ମୁଇଁ ପାଡ଼ିଛେ। ନିନ୍ଦା ଇତାକେ ଦିଦେବି। ଏତ୍କି ଲୋକର ସାମନାନେ କି ଅପମାନ ହେବା ବୁଆ? କାଁଜେ ପାଡ଼ି ଦେଲ ଗୋ? ନେଇ ଗୋ, ତମେ ତ ପାଡ଼ି ଦେଲ ଏ। ବୁଆ, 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 କେନ୍ତା କୁଆ କୁଆ ଗନ୍ଧୁଛେ। ନେଇ, ତମେ ଗନ୍ଧୁଛ, ପାଡ଼ି ଦେଲ। ତମେ ପାଡ଼ିଛ ଗୋ। ନେଇ ଗୋ, ତମେ ପାଡ଼ଲ ଏ। ଇ ସୁନ୍ଦରୀ ନନୀ ନବ ଛଏଲା, ପାଡ଼ି ଦେଲା, ଗଲା, ଗଲା, ଗନ୍ଧି ଗଲା। ଇ ସୁନ୍ଦରୀ ନନୀ ନବ ଛଏଲା, ପାଡ଼ି ଦେଲା, ଗଲା, ଗଲା, ଗନ୍ଧି ଗଲା। ଇ ସୁନ୍ଦରୀ ନନୀ ନବ ଛଏଲା, ପାଡ଼ି ଦେଲା, ଗଲା, ଗଲା, ଗନ୍ଧି ଗଲା। ଇ ମିକ୍ସଚର ଖେଲା ରେ, ଇ ଚନା ଖେଲା ରେ, ଇ ମିକ୍ସଚର ଖେଲା ରେ, ଇ ଚନା ଖେଲା ରେ। ଆର୍ କଲେ, କଲେ, ଠୁସକେଇ ଦେଲା। ଇ ସୁନ୍ଦରୀ ନନୀ ନବ ଛଏଲା, ପାଡ଼ି ଦେଲା, ଗଲା, ଗଲା, ଗନ୍ଧି ଗଲା। ଇ ସୁନ୍ଦରୀ ନନୀ ନବ ଛଏଲା, ପାଡ଼ି ଦେଲା, ଗଲା, ଗଲା, ଗନ୍ଧି ଗଲା। ଛି, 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 ଗନ୍ଧି ଗଲା ରେ, ଗନ୍ଧି ଗଲା। ଯେ ଶୁନ ଗୋ। ହଁ। ତମକେ ମୁଇଁ ଭିଆ ନାଇଁ ହେଇପାରେ। ତମର ନାଁ କୁହ ଆରି ଲୋକ ଜଲଦି ଖସର। ମୋର୍ ନାଁ ଶୁନବ? କୁହ, ଜଲଦି କୁହ। ମୋର୍ ନାଁ ସୋନାଲି ଗୋ। ସୋନାଲି? ହଁ। ବଢ଼ିଆ ନାଁ ତ ପେଇଛୁ। ବାକି ତୁଇ ମୋର୍ ଲାୟକ ନାଇଁ ସେ। ହେବା। ଠେଙ୍ଗୁଆ ମରବାଟା ହିଁ ବେଟର ବୋଲବି। ତମେ ବି ମୋର୍ ଲାୟକ ନାଇଁ ସେ। ଭାଗ। ତମେ ଭାଗ। ରାଣୀ ନି ତ। ଆର୍ ମୋର୍ ସୁନ୍ଦରୀ ଜନ କେନେ ଗଲା? ପରିବେଷିତ ଦୃଶ୍ୟରେ ସଖୀ ଏବଂ କମେଡିଆନଙ୍କ ଅଭିନୟରେ ଅତ୍ୟନ୍ତ ଖୁସି ହୋଇ ମୁକେଶ ଏବଂ ଏସ୍ ସୁକାନ୍ତ, ମୁକେଶ ଏବଂ ଏସ୍ ସୁକାନ୍ତ ଏ ଦୁଇ ଜଣ ବନ୍ଧୁ ମିଶି 50 ଟଙ୍କା ଅର୍ପଣ କରିଛନ୍ତି। ତା ସାଥେ ସାଥେ ଲଲିତା ପୁଞ୍ଜି ଜେଟଗଡ଼, ଲଲିତା ପୁଞ୍ଜି ଜେଟଗଡ଼ ସେ 50 ଟଙ୍କା ଅର୍ପଣ କରିଛନ୍ତି। ତା ସାଥେ କପିଲ ଛତ୍ରିଆ, ନନ୍ଦଲାଲ ହଂସ ଏ ଦୁଇ ଜଣ ମିଶି 20 ଟଙ୍କା ଅର୍ପଣ କରିଛନ୍ତି। ତାଙ୍କୁ ଅନୁଷ୍ଠାନ ତରଫରୁ ଅଶେଷ ଅଶେଷ ଧନ୍ୟବାଦ। ହଏ ଗୋ ମୋର୍ ଢୋରା ବେଙ୍ଗ, ତମେ ଢୋରା ବେଙ୍ଗ ହେଲେ ମୁଇଁ ତମର ଆନାକୋଣ୍ଡା ଗୋ। କାଁ ବୋଲୁଛ ଗଜରା ବାଲି? ଇଏ ରେ ବାପ ରେ ବାପ, ନାଇଁ ଶୁନବାର, ପାଖକେ ଯିବାର ପଡ଼ବା ନା। ବାପ ରେ ବାପ, ତମେ ଆଗାଡ଼େ ଦେଖଲେ ଯେନ୍ତା, ଆର୍ ପଛାଡ଼େ ଦେଖଲେ ସେନ୍ତା। ଲେଗରେ ଲେଗା, ଗାଟିକେ ଜଲଦି ଚଗା ବୁଆ, ବୁଆ। ତମେ ଆଗାଡ଼େ ଦେଖଲେ ଯେନ୍ତା, ଆର୍ ପଛାଡ଼େ ଦେଖଲେ ସେନ୍ତା। ଲେଗରେ ଲେଗା, ଗାଟିକେ ଜଲଦି ଚଗା ବୁଆ, ବୁଆ। ଖତରା ଦିଶେ ରେ ବୁଆ। ଛୁଚା ପୋଏଲ। ପୋଏଲ? ମାଚିସ୍ ମାର ଦେଖେନ୍ତା। ମାରି ହିଅ। ଶୁଣ। ହଁ। ଇଏ ମୁନଗା ଶାଗର ଭଜା, ମୁନଗା ଶାଗର ଭଜା, ତୁଇ ହେବୁ ମୋର୍ ରାନୀ, ମୁଇଁ ହେମି ତୋର୍ ରଜା। ଆର୍ ଆମର୍ ପିଲା ଛୁଆ ଗୁଟେ ହେଲେ, ତାର୍ ନାଁ ଦେଇଦେମା ପାଡ଼ ଭଜା। ଶୁନଲ କେ? କାଁ ବୋଲୁଛ ଗୋ? ନାଇଁ ଶୁନି ପାରି ମୁଇଁ। ବୈରୀଟା। ଇଏ ହେ ବୁଆ, ହଏ ଗୋ ମୋର୍ ଗେଲେ ରାନୀ, ହଲୁଥିସୁ କେତେ? ପାସ୍କେ ଟିକେ ଆ ଗୋ ଧନ, ଚୁମା ଦେମି ଗୁଟେ। ପଲା ରେ। ପଲା ରେ। ଆଜ୍ ତୋକେ ମ୍ୟାଲେରିଆ ଜର ହେଇଛେ କି? ହାଁ? ପୁରା ଚୁପଚାପ ଯେ। ଜଣ୍ଡିସ ହେଇଛି। ଜଣ୍ଡିସ ହେଇଛେ? ଭଗବାନ କରୁ ତମକେ ବି ପାରାଲିସ ଘିଚି ଦଉ। ଠେଙ୍ଗୁଆ ପିଲାକେ ମରାବା ହେବା। ମରି ଯା। ୱାରେ, ଶୁନ ଗୋ। ହଁ। ଯେ ତମେ ହଲୁଛ କାଁ ଯେ? ମତେ ଭାରି ଲାଜ ଲାଗୁଛି। ଯେତେବେଲେ ଦେଖ ଟୁକିଲ ମାନେ ଖାଲି ହଲବାଟା ନା। ସେମାନେ ତ ଫଟୋ ପୋଜ କେନ୍ତା ନେସନ୍ ଟୁକିଲ ମାନେ, ଚାଲ ବତେଇ ଦଉଛେ। ଇଟା ହଉଛେ ଟୁକିଲ ମାନଙ୍କର ଫଟୋ ପୋଜ। ବାଃ, ବନେକର ଫଟୋ ପୋଜ ନାଇଁ ହେଇପାର ଆମର ହେନ୍ତା ବୋକା ଡାଡ଼ି। ଏଇ, ଏନ୍ତା କାଏଁ ଯେ କହୁଛ ତମେ? କାଁ ହେଲା ଯେ? ତମେ ଭାରି ଅଭଦ୍ର ପିଲାଟା ସତି। ସେ ଫଟୋ କାଢ଼ିଦେମି ଭେଲ ଜାନବ। ଏଇ, ତମେ କ୍ୟାମେରାମ୍ୟାନ ଭେଲ? ମୁଇଁ କ୍ୟାମେରାମ୍ୟାନ ଗୋ, କାଢ଼ିଦେମି କେଁ? କାଢ଼ି ଦିଅ ତାହେଲେ। ଚାଲ, କାଢ଼ି ଦଉଛୁ। ଦେଖ ଗୋ ବାଟେ। ଦେଖଲ ତମେ କେନ୍ତା କାଢ଼ସି ଫଟୋ? ହଇ, ଖୁବ୍ ସୁନ୍ଦର ତମେ ଫଟୋ କାଢୁଛ। ହଁ, ପୋଜ ଦିଅ, ମୁଇଁ କାଢ଼ି ଦଉଛେ। ହଉ, ହଉ। ହଏ ଗୋ କ୍ୟାମେରା ବାଲା। ହଏ ଗୋ କ୍ୟାମେରା ବାଲା, ଫଟୋ ଗୋଟେ ମରଟା ଉଠେଇ ଦେ। ଫଟୋ ଗୋଟେ ମରଟା ଉଠେଇ ଦେ। ହଏ ଗୋ କ୍ୟାମେରା ବାଲା, ଫଟୋ ଗୋଟେ ମରଟା ଉଠେଇ ଦେ, ଫଟୋ ଗୋଟେ ମରଟା ଉଠେଇ ଦେ। ଏ ମୋର୍ ସପନ ସୁନ୍ଦରୀ, କେନ୍ତା ଫଟୋ ହେବୁ କହିଦେ, କେନ୍ତା ଫଟୋ ହେବୁ କହିଦେ। କୁଆଁରୀ ବୟସ ମନୁଆ କରି ଇଟା, ଫଟୋ ଗୋଟେ ଜଲଦି କରି ମର ତୁଇ ଉଠା। ପାସପୋର୍ଟ ହେବୁ କି ଫୁଲ ସାଇଜ ହେବୁ, ଷ୍ଟୁଡିଓ କି ପାର୍କ, ନଦୀ ଝରଣାକେ ଯିବୁ, ତୋର ଠିକାନାଟା ବତେଇ ଦେ। କେନ୍ତା ଫଟୋ ହେବୁ କହିଦେ, କେନ୍ତା ଫଟୋ ହେବୁ କହିଦେ। ହଏ ଗୋ କ୍ୟାମେରା ବାଲା, ଫଟୋ ଗୋଟେ ମରଟା ଉଠେଇ ଦେ, ଫଟୋ ଗୋଟେ ମରଟା ଉଠେଇ ଦେ। ତମେ ବିହା ହେଲେ ନିକେ ମକେ ଫଟୋ କେଟା ଆର୍ ସବୁ କିଛି କରିଦେବି ତମର ଲାଗି। ଏଇ, ସତେ? ସତେ ଗୋ। ଜାନଛ ତ ଯେ କାଣା କାଣା କରିଦେବି ଜାନଛ କେଁ? କାଣା? ତମର ଶ୍ୟାମ୍ପୁ ଲଗେଇଦେବି, ତମର କପଡ଼ା କାଚି ଦେବି, ମସଲା ବାଟି ଦେବି, ଭାତ ରାନ୍ଧି ଦେବି, ଶାଗ ରାନ୍ଧି ଦେବି, ପିଲା ବି ପେଇ ଦେବି। କାଁ କହିଲ? ଏ ବା, କିଛି ନାଇଁ କୁହି, କିଛି ନାଇଁ କୁହି। ଲେସୁନ ଖିଆ ଥଟନା ବିଛଲି ଗଲା ଗୋ। ଏଇ, ହେଲେ ମୁଁ ତମକୁ କେମିତି ବିଶ୍ୱାସ କରିବି ଯେ? କେନ୍ତା ବିଶ୍ୱାସ କରବ? ହଁ। ମୁଇଁ ନିକେ ତମର କାମ ଧାମ ନିକେ ସବୁ କରିଦେମି। ନାଇଁ, ନାଇଁ, ମତେ ତମ ଉପରେ ଜମାରୁ ବି ବିଶ୍ୱାସ ନାଇଁ। ତମେ ଘରେ କେଁ କାମ କରସ? ଏଇ, କହିଲି ପରା, ମୁଁ କିଛି ବି କହିବିନି। ମତେ କହିଲି ପରା, ମତେ ତମ ଉପରେ ବିଶ୍ୱାସ ନାଇଁ ବୋଲି। ବିଶ୍ୱାସ ନାଇଁ ନା? କେନ୍ତା ହେଲେ କେଁ କରମୁ ତା? ମୁଁ ଯାହା କହୁଛି ତମେ ମନେ ଧ୍ୟାନ ଦେଇ ଶୁଣ, ହେଲା? କାଁଟା କହିବ କୁହ? ଏଇ, ଶୁଣ ତାହେଲେ, ହେଲା। ମହାଦେବକେ ପହେଲା ମୁଇଁ ମାଗସି ହୋ, ତାରପରେ ମୁଇଁ ତତେ ବିଶ୍ୱାସ କରସି। ନାଇଁ ଭୁଲି ଯିବୁ ରେ ଧନ, ନାଇଁ ଭୁଲି ଯିବୁ ରେ ମୋର୍ ଧନ, ତୋର୍ ବିନା ଯିବା ଜୀବନ। ମହାଦେବକେ ପହେଲା ମୁଇଁ ମାଗସି ହୋ, ତାରପରେ ମୁଇଁ ତତେ ବିଶ୍ୱାସ କରସି। ମହାଦେବକେ ପହେଲା ମୁଇଁ ମାଗସି ହୋ, ତାରପରେ ମୁଇଁ ତତେ ବିଶ୍ୱାସ କରସି। ନାଇଁ ଭୁଲି ଯିବୁ ରେ ଧନ, ନାଇଁ ଭୁଲି ଯିବୁ ରେ ମୋର୍ ଧନ, ତୋର୍ ବିନା ଯିବା ଜୀବନ। ନାଇଁ ଭୁଲି ଯିବୁ ରେ ମୋର୍ ଧନ, ତୋର୍ ବିନା ଯିବା ଜୀବନ। ଯେନ୍ଦିନୁ ତତେ ରେ ଭଲ୍ ପାଇଛି ସତେ ରେ, ସଭେ ରାଗୁଛନ୍ ଇ ଦୁନିଆ ଜମାନା, ମାରୁଛନ୍ ସତେ ତାନା, ଦୁଶ୍ମନ ସାଜୁଛନ୍, ତୋର୍ କୁଲେ ମୋର୍ ହେଉ ମରଣ, ତୋର୍ କୁଲେ ମୋର୍ ହେଉ ରେ ମରଣ, ତୋର୍ ବିନା ଯିବା ଜୀବନ। ନାଇଁ ଭୁଲି ଯିବୁ ରେ ଧନ, ତୋର୍ ବିନା ଯିବା ଜୀବନ। ବା, ସତେ ମକେ ଏତ୍କି ଭଲ୍ ପାଏସ? ହଏ। ତ ଶୁନ ଗୋ। ହଁ। ଜାଣା କି ନାଇଁ ହୋ, ନାଇଁ କୋ, କେଁ କାମ କରବା ଥିଲେ କରିଦିଅ ନା ଗୋ। ଏଇ, ତାହେଲେ ତମେ ଆମକୁ ସେ ଫୁଲ ତୋଳି ଦିଅ। ଫୁଲ ତୋଳି ଦେବି ତ? ହଁ। ଠିକ୍ ଅଛେ, ଚାଲ ହେନ୍ତା ହେଲେ। ଚାଲ, ଚାଲ। ବୁଆ ରେ, ମୋର୍ ଅଣ୍ଟା କରଜ କରିଥିଲା, ଭାଙ୍ଗି ଯାଇଥିଲା ନା ବୁଆ। ତୁଇ ତ ମୋର୍ ଅଣ୍ଟାକେ ଭାଙ୍ଗିଥିଲୁ ନା ବୁଆ। ଭଲ୍ ହେଲା। ଆମ ଗୁରୁକେ ଡାକୁଛେଁ ଥା। ଠିକ୍ ଅଛି, ତାହେଲେ ଡାକି ଦିଅ। ପିସ୍ ପିସ୍ କର କାଟି ଦେବା। ଗୁରୁ! ଓ ଗୁରୁ!